རེ་ཌིའོ་ལེ་ཨིན། ཀ་ས་ཏ་དབྱངས་ཅན་སྒྲོལ་མ་ནེ་གནས་ཚུལ་གསན་ན་མཛད། གསན་མཁན་ལྷན་རྒྱས་ཀོ་བིཌ་19ནི་ནད་ཡམས་ད་རུང་ང་ཡོད་དེ་ནོག། ནད་འབུ་རྒྱས་ཅེས་སི་འཇིགས་པ་ཆད་མེད་ལ་ཡོད་དེ་ནོག། ཏེ་ཕིའ་ཀོ་བིཌ་རི་འགོག་ཐབས་སི་ཐབས་ལམ་མོ་གསུམ་འགལ་མེད་ལག་ལེན་ལ་ཁྱོང་ཅེས་ལ་ཞུ་བ་ཕུལ་ལད། ཐབས་ལམ་མོ་གསུམ་ཞུ་ན་ཁ་རས་བཏག་ཅེས། ཕྱག་གུན་ཡང་ཡང་སིལ་ལིན་བཞུགས་ཤེས། ཡང་མི་ཚོགས་འཛོམས་མ་མི་མཛད་ཅེས། ཀ་ས་ཏ་གནས་ཚུལ་གུན་གསན་ན་མཛད། ལ་དྭགས་སི་ནང་ང་མདང་ཀོ་བིཌ་19ནི་པོ་ཟི་ཊིབ་ནད་པ་སོ་མ་12ངོ་རྟགས་སོང་སྟེ་ཨིན་ནོག། ཡང་སྔོན་ལ་ཡོད་མཁན་ནི་ནད་པ་བཞི་འི་ནད་འབུ་ནེ་རྒྱལ་ཏེ་ཕུད་དེ་ནོག། ད་ལ་དྭགས་སི་ནང་ཀོ་བིཌ་པོ་ཟི་ཊིབ་བི་ནད་པའི་གྲངས་ཀ་བསྡོམས་57ཡོད་མཁན་ནི་ནང་ནེ་ལེ་རྫོང་ངི་ནང་ང་ནད་པ་54དང་ཀར་གིལ་རྫོང་ངི་ནང་ནད་པ་གསུམ་ཡོད་དེ་ནོག། མདང་ངོ་རྟགས་ཆ་མཁན་ནི་ནད་པ་སོ་མ་གུན་ནི་ནང་ནེ་ལ་དྭགས་པ་དགུ་དང་ཕི་ལོག་པ་ནད་པ་གཅིག་ཐེབས་ཏེ་ནོག། ཀོ་བིཌ་འགོག་ཐབས་སི་ཁག་ཅིག་གི་ཚུལ་ལ་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ཀ་བེས་པ་1197། ཁལ་ཚེ་ཅེག་པོསྚ་ཀ་མི་འདྲ་110། ཡང་དབུ་ཕྱི་ཅེག་པོསྚ་ཀ་མི་འདྲ་252གུན་ལ་ཀོ་བིཌ་19ནི་ནད་དི་རྟགས་གུན་ལ་གཟིགས་ཏེ་ནོག། ཀོ་བིཌ་སྨན་ཁང་ནང་ནད་པ་བརྒྱད་ཨེཌ་མིཊ་ཡོད་དེ་ནོག། ནད་པ་18རང་རང་ཁང་པའི་ནང་ང་སོ་སོ་བཞུགས་ཏེ་ཡོད་དེ་ནོག། སྲིད་བློན་ན་རེན་དར་མོ་དིས་མདང་ཨུ་ཏ་ར་ཁན་ནི་ནང་ང་མཛད་སྒོ་ཞིག་གྲ་སྒྲིག་མཛད་དེ་ཡོད་མཁན་ནི་ཝར་ཅུ་ཨལ་ཐབས་བརྒྱུད་དེ་རྒྱལ་ཁག་དང་དབུས་གཞུང་མངའ་སྡེ་35འི་ནང་ང་PSA ཨོག་སི་ཇན་པི་ལན་རེ་རེ་སོ་མ་གྲུབ་སྟེ་ཡོད་མཁན་བོའི་འགོ་འཛུགས་རྟེན་འབྲེལ་མཛད་དེ་ནོག། PM ཀེར་སི་སྒྲིག་རིམ་མི་ནང་ལོགས་ཀ་1066ནེ་1100LPM ཚད་དི་PSA ཨོག་སི་ཇན་པི་ལན་འགོ་འཛུགས་རྟེན་འབྲེལ་མཛད་དེ་ནོག། འགོ་འཛུགས་རྟེན་འབྲེལ་མཛད་མཁན་ནི་ཁྲོ་ཨོག་སི་ཇན་པི་ལན་གུན་ནི་ཁྲོ་SNM སྨན་ཁང་དང་ཀར་གིལ་རྫོང་ངི་སྨན་ཁང་ངི་LPM་1000ཚད་ཅན་ནི་རེ་རེ་བཙུགས་ཏེ་ཡོད་མཁན་ཐེ་ཏེ་ནོག། SNM སྨན་ཁང་ནང་མདང་འགོ་འཛུགས་མཛད་མཁན་ནི་ཨོག་སི་ཇན་པི་ལན་ཐེ་ཏེ་བསྡོམས་2500ཚད་དི་ཨོག་སི་ཇན་པི་ལན་ཡོད་དེ་ནོག། བསྡོམས་དོན་དག་པོ་SNM སྨན་ཁང་ངི་ནང་ང་སྐར་མ་རེ་རེ་ནང་ང་ཨོག་སི་ཇན་2500ཐོན་སྐྱེད་ཆ་ཅེས་ནེ་ཨོག་སི་ཇན་ནི་དགོས་འདུན་ཆ་ཚང་འདྲ་འདྲ་ཆ་ཅེས་ཨིན་ནོག། PM ཀེར་རི་སྒྲིག་རིམ་མི་ནང་ལོགས་ཀ་ལ་དྭགས་ལ་བསྡོམས་ཨོག་སི་ཇན་པི་ལན་བདུན་ཐོབ་སྟེ་ནོག། ནུབ་རེ་སབ་ཌི་བི་ཇན་སྨན་ཁང་གཅིག་ཏན་དང་རྡ་ར་སི་སྨན་ཁང་ངི་གསུམ་ཀའི་ཕིའ་250LPM ཚད་དི་ཨོག་སི་ཇན་པི་ལན་དང་ཟངས་དཀར་རི་ཕིའ་LPM་8ཚད་དི་ཨོག་སི་ཇན་པི་ལན་སལ་ཏེ་ཡོད་དེ་ནོག། ལེ་ནང་ང་རི་སེམས་ཅན་བདུན་ཞག་རྩིས་ཡོད་དུས་ཨོག་ཊོ་བར་ཚེས་7དང་8དི་ཞག་གུན་ལ་ལེ་གྲོང་ཁྱེར་རི་ནང་ང་Wildlife Conservation and Birds Club of Ladakh འི་འདབ་ཆགས་དང་ནུ་གསོའི་སེམས་ཅན་གུན་ནི་སྐོར་ལ་འགྲེམས་སྟོན་ཞིག་གཟིགས་ར་ཕུལ་ཏེ་ནོག། ལ་དྭགས་པུ་ལིས་སི་དཔོན་པོ་ཆེན་མོ་SS ཁན་ཌ་རེ་འགྲེམས་སྟོན་ནི་འགོ་འཛུགས་རྟེན་འབྲེལ་མཛད་དེ་ནོག། ཨིན་ན་དུས་ལ་འབྱུང་བ་མིང་བོར་ཏེ་ཡོད་མཁན་ནི་དུས་དེབ་ཞིག་གང་འགོ་འཛུགས་མཛད་དེ་ནོག། འགྲེམས་སྟོན་ནི་ནང་ང་བྱིའུ་དཀོན་མོ་གཟིགས་མཁན་བསྡོམས་100ཞིག་དང་ནུ་གསོའི་སེམས་ཅན་220ཞིག་འདྲ་པར་WCBCL འཐུས་མི་གུན་ནི་རྒྱབ་པ་མཛད་མཁན་གུན་གཟིགས་ར་ཕུལ་ལ་མཛད་དེ་ནོག། ནུབ་རེ་གྲོང་སྡེ་དེ་ནང་ང་སྔོན་མའི་ཀ་གན་མཆོད་རྟེན་ནི་ཞིག་གསོབ་Himalayan Cultural Heritage Foundation དང་གྲོང་སྟོད་སྒམ་ཡུལ་པ་གུན་ནི་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། ཞིག་གསོབ་གྲུབ་སྟེ་སྟིང་ནེ་མདང་ཡར་མ་དགོན་པའི་དགེ་འདུན་གུན་ནིས་ཀ་གན་མཆོད་རྟེན་ལ་བཀྲ་ཤིས་རབ་གནས་ཕུལ་ཏེ་ནོག། SCFHA བི་ངེས་སྟོན་པ་ཌོག་ཊར་བསོད་ནམས་དབང་ཕྱུག་གིས་མི་མང་ཀུན་ལ་ཡོང་ཅེས་ཅན་ནི་ཕྲུ་གུ་གུན་ནི་ཕིའ་ཤེས་རིག་གི་ནོར་སྐལ་གུན་སྐྱོབ་ཅེས་ལ་ཞུ་བ་ཕུལ་ཏེ་ནོག། ཨིན་ན་མཛད་སྒོའི་ནང་ང་ཡར་མའི་མངའ་སྡེ་དབུ་སྐྱོང་གྲོང་སྡེ་དེའི་འཐུས་མི་དང་མངའ་སྡེ་ཟུར་པ་གུན་ཡང་གསུང་བཤད་སལ་ཏེ་ནོག། ཡར་མའི་མངའ་སྡེ་དབུ་སྐྱོང་འཇིགས་མེད་རྒྱལ་ལྡན་ནི་ཌོག་ཊར་བསོད་ནམས་དབང་ཕྱུག་ག་ཡར་མ་ཡུལ་ལྗོངས་སི་ནང་སྐོར་གཡེང་ལ་ཡར་རྒྱས་བཏང་ཅེས་ལ་ཨི་ཡུལ་ལྗོངས་སི་རྟེན་རྙིང་གུན་ནི་སྐོར་ལ་ལོག་ཉན་ཅོ་ཅེས་ལ་རོགས་སལ་ཅེས་ལའང་ཞུ་བ་ཕུལ་ཏེ་ནོག། ལ་དྭགས་ཨ་མ་ཚོགས་པའི་ཕྱོགས་ནེ་འདོན་ཐང་འགྲེམས་སྟོན་ཞིག་དང་རག་ཏག་གི་བརྗོད་གཞི་ཀ་ཁྲི་པ་ཚེ་རིང་ཆོས་སྒྲོན་ལེ་དབུ་བཞུགས་སི་ནང་བགྲོ་གླེང་ཞིག་གྲ་སྒྲིག་མཛད་དེ་ནོག། ཨི་ཏུས་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མགྲོན་གཙོ་དང་ནོ་མི་ནེ་ཊེཌ་སྤྱི་འཐུས་ཌོག་ཊར་དབྱངས་ཅན་སྒྲོལ་མ་སི་ཝེ་སྐུ་མགྲོན་ནི་ཚུལ་ལ་ཐུགས་གསལ་མཛད་དེ་ནོག། ཡུལ་ལི་ཟླ་སེལ་རྒན་པ་གུན་ནི་འགྲན་བསྡུར་རི་ནང་ང་ཨིན་ཌི་ཡན་དང་ཀམ་པའུན་ཌ་རའུན་ནི་ནང་ང་ཁག་ལེན་མཁན་ལ་དྭགས་སི་ཊིམ་མ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེ་ཌོ་ཀེ་ཊ་བཀྲ་ཤིས་རྒྱལ་མཚན་ནི་སི་ཝ་ཕུལ་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་དེ་ནོག། ཨིན་ཌི་ཡན་རའུན་འགྲན་བསྡུར་རི་ནང་ང་ལ་དྭགས་ཊིམ་ཨང་ལྔ་པའི་ཀ་ལུས་ཏེ་ནོག། ཡང་ཀམ་པའུན་ཌ་རའུན་ནི་ནང་ང་ཨང་16པའི་ཀ་ལུས་ཏེ་ནོག། སྡེ་དཔོན་བཀྲ་ཤིས་རྒྱལ་མཚན་ནི་ལ་དྭགས་སི་ཊིམ་མ་བཀྲ་ཤིས་བདེ་ལེགས་ཞུ་མཛད་དེ་ནོག། ད་ལོ་ཡུལ་གང་པོའི་ནང་ང་རང་དབང་ངི་ལོ་སྟོན་75པའི་སི་ཝའི་ནང་ང་མཛད་སྒོ་སྣ་ཚོགས་ཤིག་གྲ་སྒྲིག་མཛད་དེ་འཇིག་ད་ནོག། ལ་དྭགས་རང་སྐྱོང་ཚོགས་པ་དང་ལེ་རླུང་འཕྲིན་ཁང་ངི་གནས་ཚུལ་ལི་སྡེ་ཁག་གཉིས་ཀའི་ཟུང་འབྲེལ་ལ་ཨ་ཟ་དི་ཀ་ཨམ་རིད་མ་ཧོ་ཙབ་བི་སི་ཝའི་ནང་ང་ཨ་ཟ་དི་ཀ་ཨམ་རིད་དི་ཀུ་ཝིས་སྒྲིག་རིམ་གྲ་སྒྲིག་མཛད་དེ་འཇིག་ད་ཨིན་ནོག། ཨིན་ན་དང་ཉམ་པོ་ཨོལ་ཨིན་ཌི་ཡ་རེ་ཌིའོ་ལེ་ནི་ད་གནས་ཚུལ་ཐོན།